ကျေးဇူးရှင်မဟာဗောဓိမြတ်ဆရာတော်ဘုရားကြီးအတ္တလူသာသနာပြုစခန်းတွင်19ရက်9လ69ခုနှစ်နေပိုင်းတွင်ဟောကြားတော်မူသောတရားတော်ဟုတ်သောဗုဒ္ဓရာတရားပါရှိမက္ခ4ပါရှိတယ်ဖူပါ4ပါရှိတယ်ဟုတ်ကလားအဲတော့မေတ္တခုဖို့တခုကြာရေးနေပိုင်းတခုတွင်လည်းဟုတ်ကလားအဲ့တော့လောဘတရားတရားကိုပါအဲ့တော့ဒီနေ့ကနေပြီးတော်တဲ့လာတဲ့နေ့ဒီကိုပါပြန်ဆောင်ပြန်ရဟုတ်ကဲ့အဲ့တော့တို့ပါလို့ဒီပါရမီဆိုတာပါပါပဲအဲ့တော့ဒီလာတဲ့အဋ္ဌံဒီလာယူတာတော့ဟင်ဉာဏ်နဲ့ရတရားတော့နေ့တစ်ချက်တွေ့တွေ့ဒီဒီလာထယူနေမှာလေတို့တော့အဲ့ဒါကျတော့ဒီလာဖေးတယ်ဒီနေရာကပြီးယူတာဟုတ်ကဲ့မချနဲ့တော့ဒီလိုပြီးအောင်ယူထားလိုက်တော့ဟင်တို့ပါတော့လောကုတ္တရာတရားကိုဘာနဲ့ညီညွတ်တဲ့တရားကိုတို့အားထုတ်မှာမို့ကိုပါတယ်အဲ့တော့ကိုပါတိလာတော့ယုံတိလာရှိခုနဲ့သိတိလာတခုဟုတ်ကဲ့ဟိုဒီဒါသာဂတိနာစေတသာဆိုတာသိတယ်သူသိတိလာဒီမနာဒီပါဒာကနေပြီးတို့ယူနေကြဖြစ်တဲ့ဥစ္စာသေနာတရားကကိုယ်နဲ့နှုတ်နဲ့လူရင်းရတယ်ဟင်ကိုယ်ကကြတော့မေတ္တာစိတ်နဲ့နေရမယ်ဆိုစိတ်ကလေးတစ်ချက်အာယုံကိုမြင်လိုက်လို့လောဘနဲ့ပြမလိုက်ရင်မေတ္တာတက်ပြီးသားမှာဟင်အာယုံတော့ကိုစိတ်ကလေးတစ်ချက်ပါသွားလို့ဒေါသနဲ့ပြမရင်လည်းအဲ့ဒီလိုပြက်ပြီးသားမှာတော့ဟင်ตัวเอาเมตตาเยตะเยโกว่าอารอดาหูเวเมตตาเยท่านญิเมกะยากะเนตอดาหูเวหอบละหิเมตตาเยท่านญิเปติยากะเนตอดาหูเวเอตะติเมตตากรรมฐานโกอยู่เรปุคคูอะอะมะมะสุปะเนรอหอบละอะมันลุดาเนตุต้วยรอมาเทนเนนอกจ้องกะขันซาเกปุเรอายุณีโกเปลี่ยนปี้สะเมียวเปลี่ยนปี้โลบะติเชผิดละเยหอโลบะเนเปลี่ยนตัดตาเทนเนပြမလိုက်တာပဲတဲ့ဟင်ဒေါသတစ်ချက်ဖြစ်မိရင်ဟောဒေါသနဲ့ပြန်ပြီးပြမလိုက်တာပဲဟုတ်ကလားအဲ့တော့ဒုစိတ်ကလေးကယောဂီတယောက်ဒီရှေ့ရောက်တော့ပြန်မရှိအောင်လုပ်ရမှာပိစုပန်တဲ့တွေကိုဒုစိတ်ကလေးရှေ့နေအောင်စိတ်ကလေးကိုကြောင်းရတော့မယ်တဲ့ဟုတ်ကလားဟင်စိတ်ကလေးထင်းညာကြောင်းရတော့မှာဟိုးကွအဲ့တော့ဒုဒီရှုမှတ်မှုမပြတ်လို့ရှိရင်မေတ္တာရှိပြီးသားလို့မှတ်လိုက်တော့ဟင်ရှုမှမှုမရှိရင်မေတ္တာပြည့်နေပြီလားမတော်သူကဟိုနာဥပုကူဟိယူနိုင်မှာမလားဗျာဟိသာသာဒီမူမေးတာဗျာသာသာဒီမူလည်းပြီးတာဗျာဟိတန်ရမယ့်ပုဂ္ဂိုလ်ကလည်းတန်အောင်ပြီးတာဗျာဟိမတန်မဲ့ပုဂ္ဂိုလ်ပြီးလို့မရပါဘူးဗျာဟုတ်ကဲ့ဟိသူဘက်ကလည်းဟိုတန်သူမှသာပြီးလို့ရတာဟုတ်ပဲဟုတ်ကလားအဲ့တော့ကဲတို့ကိုပါတိလာယူဆိုအလားမေဃဗလာညာနာတာညာနာတာဒီစေယောဒီစေယောဟောတုဟောတုမိမိတရားတပည့်ရောတရားတပည့်ရောတရားတပည့်ရောမာဤတရားတပည့်ရောမာဤဤတံပုံညာဤတံပုံညာယခုယခုဟောတရားတော်ဟောတရားတော်ရဏကုံရဏကုံဘုံမာနေဘုံမာနေပါတော်ဥပါတော်သီလဟုသူသည်သီလဟုသူသည်မေတ္တာဖလားမေတ္တာဖလားညာနာတာညာနာတာမေညာမေညာပူညာအာပူညာသိစေယောသိစေယောကျေသူပြုတတ်တော်ကျေသူပြုတတ်တော်အကြောင်းအထောက်ပံ့နေညာတော်ပါသည်ဟောတုဟောတုဖြစ်ပါသေးလားဖြစ်ပါသေးလားအာအမာတိနာမမိမလျော့မပေါ်မထားတော့တတိတရားဖြင့်အမာရိတာသီလအမာတိပြေညာသုံးသိက္ခာကိုလုံးညူစွာဖောင့်တင်ဖောက်တည်နေနာပါစေ။သာပြီးတော့ဒီကနေ့တော့9နာရီပေါ်ဒီနောက်ရဲ့နောက်ရဲ့ဒီကြတော့နေ့ချင်းနေ့ချက်ပေါ်အဲ့ဒီမှာဟောမဲ့တရားတွေကြတော့အလုပ်ပီးတရားလို့ခေါ်အလုပ်ပီးတရားဆိုတာအလုပ်လုပ်ဖို့ပြီးမဲ့တရားနာထောင်မှုပြီးပြီတရားမဟုတ်ဘူးလို့သဘောပေါက်ပါဗျာဟင်အလုပီတရားဆိုတာပါပြောတာတော့အလုံးလုံးဖုတ်ပြီးတဲ့တရားဟင်
di lobe di azuaga, tu yogi riga, kili da seku tayamata. Eh? Kili da seku tayamata dari, era beku ve. Eh? Beku zwa tu tinga wata zora mo. Kili da wu chesi tine na wu beku lu. Kili di bekati di beku. Kili di kili da lu bekati chupe chesi tay, iti da zmaru da beku beku. Ok. Pelo beku rozo, pati pati buro koi di wawa hotu mandu dowa beku di tinga kisi di ile. Ok. Eri pia kaine dai nama pati pat, e chinga ku chini re poku mandra di wawa hotu luwe pipi. Na pe pipi. Mandu dowa hotu luwe pipi beku di tinga yang udo yi betu kisi di yopa le ile. Ok. Ero do yogi di ro yogi di ve do yahan jaro, yahan yogi lu kobi. Tu tijaro o lu yogi lu hokla eh hokla do mo yin le ta myo byo yin do tu ga phong yin yahan khmyar do ga lu yahan lu byo kirita chu bae phet ti ni ga yahan mho la hokla yi a lo phong yin yahan ne lu yahan da bae hokla ya yi a lo tu ga di a lu pi ho tia ho de so wa ga tam mu ti yo ye sit thwa min ko ne tu tu bae แต่ว่าตัวเตยอ่ะแม่จ้องหัวแต่ช้าจ้องหัวก็ไม่อยากหรอกหอกล่ะดูดามาฮอดาก็ตราเตยอยู่นี่ชอบหัวจ้ามาบ่เว้ยหน้าท้องก็อยู่นี่บ่หึเตยก็บ่รู้ห้องลงมาบ่หอกล่ะเออดูดีฮอดะเตยอ่ะดอกบ่ก็ตบอปอกผู้ดูอาบาเด้เออดูดีสะค้านหมู่ဝင်แม่ยอกีเตยอ่ะอวนมา ดุสีโหวนจีนตะคู่ไปได้มั้ยตะเกลูจีนยามั้ยตะเกลลุ่นไหนยามั้ยตะนี่ตะคู่ไปไปว่ะเอ้าวนจีไปได้ปีไหนมาล่ะเอ๊ะเอ๊ะตะเกลได้ลุจีนยามั้ยตะเกลได้ลุ่นไหนยามั้ยลุจีนเนี่ยไม่ลุ่นไหนมูยามล่ะลุ่นไหนเนี่ยไม่ลุจีมูยามล่ะเอ้าถ้าก็วนจีนั้นตะลุสะค้านมาวนแม่ยอกีเนี่ยตะวนจีตะမျိုးไปไปว่ะหอกล่ะ เออดูสิโหลาไปอลุไปเตียนาเองแหละเตียนาก็2မျိုးไปไปบ่ถูกล่ะอะทีนี้2မျိုးไปอ่ะมาเป้ถูกล่ะตะโบป๊อกอ่ะมั้ยไล่นาอ่ะมั้ยถูกล่ะหิตะโบป๊อกเนี่ยไม่ไล่นาปูยามล่ะเปล่าเป้ดูสิสินไปนี่นี่ดูสิสินไปล่ะดิอะละกะผิดออกมาบ่หิถูกล่ะเออตะโบတော့ ไล่ต่อไล่นาเลยตะบอไม่ป่าวยังหอกล่ะเออตะบอป่าวผู้ยาเนี่ยไล่นาผู้ดีนครก็เลยไม่ใช่ไม่ผิดแต่กิจาเลยเออจานเนี่ยเตียหลัวบ่ตะกะลุงตะลุงนาได้ဝင်ตัวได้จาปีปีปีโลเนี่ยไม่ปีบาเลยตะกะลุงตะลุงเนี่ยนอกมาชื่อได้ตะบอเนี่ยตะบาวะผู้ไถ่อ๋องาถอกมาหอกล่ะเปียธรรมะเราโดอลุลุเตเนี่ยมาโดฮ้อได้เตียเนี่ยถอกผู้ผิดไปเลยมั้ย ဟုတ်ကလားဗျဟင်ကမ္မရာတို့ခေါ်တဲ့တရားဟောဝါကျိုးတဲ့နာတွေမဗျတို့ဒီဘက်ကတဲ့တရားနာကျိုးတဲ့နာတွေမဗျဟုတ်ကလားဗျဟင်အဲ့ဒါအလုံးလုံးအလုံးပေးတရားဟောတယ်လို့ခေါ်ပါလေဗျအလုံးပေးတရားနာတယ်လို့ခေါ်ပါဗျဟင်အဲ့တော့သဘောပေါက်အောင်လဲနာယူပါနာယူပြီလေအဲ့ဒီတိုင်အကောင့်တွေပေါ်ပါဟုတ်ကလားအဲ့ဒါကိုသဘောပေါက်အောင်မဲ့တိုင်နာရမယ် เอ่อเตียนาได้ครับไปได้มั้ยอาคันนครหอกล่ะเออดูดีกนี่ก็จิ้มหมู่ยาเนี่ยหมู่ยิ้นหมู่ပြောပါมั้ยหอกล่ะหลูยิ้นไม่ပြောပါมั้ยหนองมาเตียริกาเฉยပြောรู้ยาบาดิมั้ยพอดีนี้เฉิงหมู่ลุบิပြောเนี่ยมาโหนายวะตวินโตပြောนายมาช่องนายโหยอกิโลถ่ายแน่เนี่ยจ้างบาดาติริมั้ยหอกล่ะหึเออดีกนี้ไปมั้ย ဒီအလုပ်ပေးတရားတွေယောဂီတို့နိဗ္ဗာန်မရမချင်းဒီတိုင်းသုံးရပါလိမ့်မယ်ဘယ်တော့မှတရားမပြောင်းတော့ဘူးကြာဟုတ်ကလားဒီကြည့်စဉ်တိုင်းကြည့်ရမှာနော်ဟုတ်ကလားအဲ့တော့ယောဂီတို့မှာအဲတို့ခုသခန်းဝင်းပြီးတရားတော်တော်မဲ့ယောဂီတို့ခုနာပြောတဲ့တို့ဘာလို့စီကံနေလိုက်နာရမယ်ဆိုစိတ်တည်လေးသွားပါလိမ့်မယ်မလေးနဲ့လွယ်လွယ်လေးတတိတလုံးကြိုင်ပါဟုတ်ကလားဟင် တကယ်လို့များတာတို့ယူရတဲ့တို့မှာလည်းဘာလို့လို့မှတ်ခဲ့ဆိုရင်တရားအထုတ်ဖို့ကြောက်ဦးမလား
Juare ma baba ma ma ke lo chao ni la. Hm? Hm? Juare lo ma le ba lo lo ma ke yin kwa. Taya a thut de so wa tati le tha ra wa bae so pi twa le ma tin ne. Eh lo khmya lo sai ji le ma ni ne. Hm? Hm? Pwe ji de lo da ma lai. Pwe ji de niya ma pwe ji tu ga khe yin da la pwe pya tu ga khe yin da la. Pwe ji tu ga ba yin ba lo. เห็นพญาบวรนี่ภิกษุตุจะได้โหพญาเวกูโหบ่ารู้เมลุนะลุงผิดตินทาไปเมลุตั้งจี้กูเว้ทีนะพญาได้เบกการาโหสัตถุไดเลออกพญาราเคยมาเลยเนี่ยจี้ได้เบกกาลวยบาเลยหุบยะเอ้อโตเตียอาถวาดาตีตะตีเลตะลุงสัวตะติอาเมลุมะหมุล่ะจี้ได้ชุได้หมัดได้อดุรเวทีนี่หุบกะล่ะเอ้อบาเคยินน้องล่ะหุบกะล่ะเห็นจามามะล่ะ โอ้กะล่ะเอ๊ะจ๋ามาล่ะโอ้เปียเอ๊ะไอ้ตติตะลุงเหมือนเปียไอ้ตติหาอัตเป๋หึไอ้ตติหาโยคีโดยะตติชี้นี่ได้เฉยหาโยคีเปตติไม่ชี้ได้เฉยโยคีหมดတော့อะไรโยคีโตตติมาหอดิตติเว้หึดิตติชี้นี่ยิกิริตาဝင်နေนี่ล่ะเอ๊ะอะไรโยคีเปียตติไม่ชี้ยิกิริตาဝင်มียโยคีซากะเป็ดตัวไปจ้ะ ဟုတ်ကလားအဲ့တော့ငါရဲ့အသက်ဒီတတိလို့မှတ်လိုက်ပါတာပရမသုံးမှားမယ်ကိစ္စပါဗျဟုတ်ကလားအဲ့တော့တို့ဒီတတိလေးတစ်လုံးနဲ့ပဲလုံနေရမှာပါဗျဘာမှမပြောင်းပါဘူးဗျမှတ်ပါရဒါလေးပဲပြောချင်ပါတယ်ယောဂီတို့ကအနိစ္စဒုက္ခအနတ္တယုတ်နံတို့မေးနေမှာဖြစ်တယ်မေးဘူးဟင်အစားလည်းမခိုင်းဘူးယောဂီတို့ရှာခိုင်းမှာမှတ်ပါပဲပြောမှာပဲဟုတ်ကလား เออดีหมั่นบ่าก็ไปหมั่นบ่ามาโตดูสิทธิ์ที่เลฐานะตัวมาไอ้นี่เลฐานะก็หมั่นผู้เว้ยหอกล่ะดีสิทธิ์ที่เลฐานะตะเนียหมดตะเนียตัวนี่มาเออตะเจ็ดเลกุโลเว้ยตะโบท้าไล่ไปหึเออตะเจ็ดเลกุสิในเนียมาโตนัวเมียะซุโลชินเนาะโหสิทธิ์ก็นัวบ่เว้ยหึตติก็นัวจ้องตาบ่เว้ยเออนัวตัวในเนียโกโตตติ ဟုတ်ကလားအဲ့ဒါကတော့နွားကြောင်းသားပေါက်စတဲ့နေရာကြီးနဲ့သဘောထားလိုက်ဟုတ်ကလားဟင်အဲဟိုနွားတွေဘက်ကရိုက်နေနွားကြောင်းသားကပေါက်စဆိုရင်တော့နွားသွားရလိုက်ရလိမ့်မယ်ထင်တယ်ဟင်လူထားရနွားနေပါမလားနွားကနွားကြောင်းသားပေါက်စဟိုဗျဒုတတိယကိုဘယ်လောက်ကြီးလို့နွားကြောင်းသားပေါက်စတာနွားကြောင်းသားကြီးလားဟုတ်ကလားဟဲ့ เออเราดูสิทธิ์ทวายอะไรอะไรไม่เปียนายยินเนาะตะเนียตาไกลตะเนียโหคุ้นน่ะแกแค่ไหนนี่ปูอัตตะหนังนี่แหละตะติเมยเราโหลจินน่ะโหเว้ยเออเลธานะทวายนี่แหละตะธานะโหเมยไหนปากองมะไหนมาซูโลไปเดะลูกหมัดตาบาเลธานะเลตะบอปอกจะบาล่ะปอกเนาะเออเบเนียนี่ทวายมาโหดูทายปี้อ้าทุเตปุกกว่ากูบอมาใบแม้ดีสิ ကြောက်ချင်ရောက်နေတာပါကိုဘုံမှာသိမရှိရင်တို့ဘာတို့အတွေးပေါ်မှာပဲကြောက်ချင်ရောက်နေတာပါဟုတ်ကလားဟင်အတွေးပေါ်မှာမရှိလို့ရှင်ခံစားနေတဲ့ဝေဒနာပေါ်ရင်လည်းရောက်နေတာပါဟုတ်ကလားဟင်အာယုန်နဲ့တို့ကိုယ်ကိုယ်နဲ့တိုက်ခိုက်တဲ့နေရာမှာဝေဒနာဆိုပေါ်ထားတဲ့တင်တယ်အာထုခါသာပုဂ္ဂိုလ်တော့ဗျာတို့ဘာတို့ဒီများနဲ့ဒီမှာတိုက်တဲ့နေရာကပေါ်ကြပါပါပဲဟုတ်ကလားဟင်အဲ့ဒီအတိုက
ော်လေးမထင်နဲ့ဝေဒနာလေးအဲ့ဒီဝေဒနာပေါ်ရင်လည်းသိရောက်ခြင်းရောက်နေတာပါဒါမို့ရင်ဒီသုံးခုနဲ့စဆိုင်တဲ့သဘောပေါ်ဖြစ်စီတို့ဒီမှာတော့ပြင်အငွေးသက်ပေါ်ဖြစ်စီဒီရင်းရောက်ရင်ရောက်နေတာပါလေးဌာနာပဲရှိတယ်ပဲတခြားဘယ်မှသွားဘူးသဘောပေါက်ပါလားအဲ့တော့အထုံစာယောဂီရဲ့လေးဌာနာကိုဖွဲ့ရင်တို့ကာယဖြစ်နေနာသီးဝါကဝင်လေထွက်တယ်ကိုယူပါလိမ့်မယ်။ဘာဖြစ်လို့လို့ဒီနာသီးဝါဝင်လေထွက်တယ်ကပေတော့ပြတုံညာ။ယောဂီတို့ကနာရင်သာနာမှာဗျာ။သူ့ဘက်ကတော့နာဘူး။ဟင်?အဲ့အမြဲရှိတဲ့ကမ္မဋ္ဌာန်းထင်တယ်။အမြဲရှိတဲ့နေရာထင်တယ်ဗျာ။အဲ့ဒီနေရာကိုပင်နေထားမယ်။နာသီးကားဆိုတာကာယပဒါရယုတ်မဟုတ်လား။အဲ့ဒီကာယဒီနာသီးရားလေးမှာလာပြီးထိမှထင်တယ်။အဲ့ဒီကာယနာသီးပြားလေးနဲ့ကိုယ်ဟိုလေးသူတဲ့ကာယနဲ့သူ့ဒီ
ဖုထဘကာယနဲ့နာသီဝါဆိုတဲ့ကာယနဲ့နှစ်ခုထိတွေ့တဲ့နေရာတော့မှအနုအစင်တစိုင်းလိုက်တော့ပဒနာရှုဝမာယာခြင်းလို့ခေါ်တယ်ဟုတ်ကလားအဲ့ဒါကိုခါယနုပဒနာဖြစ်နေယူမယ်သဘောပေါက်ပြီအဲ့တော့နာသီဝါနဲ့ဝင်လီလေးဟိုလီလေးနဲ့မတိုက်ခိုက်ဘူးလားအဲ့တော့တို့ဒီဘုရားဟောတရားတော်ကြတော့အတ္တတာပတ္တတာလို့ခေါ်တယ်ပဲတတဝါထွက်လီကစပြီးတော့ဝင်လီနဲ့ပြန်ပြီးတော့ဘာလို့ရတာဟု ဟင်မိခင်ဝိုင်ကကျွတ်တော်ထွက်လိတဲ့ချက်ရှူးဆိုတော့ပြောင်းဝင်ရတာဟုတ်ဒါမှအတ္တတပတ္တတာလို့ခေါ်တယ်အာထုတ်တဲ့ယောဂီတယောက်တည်းတော့ဝင်လီရစမှတ်တယ်တွေ့အာနာပါနလို့သုံးပါလိမ့်မယ်အာနာဆိုတာတည်တာနော်ဟင်ဝင်လီဝင်နေတဲ့ချင်းဟာအဲ့ဒါဝါလာဝင်သက်ဆိုတော့အသက်ဝင်လာပြီလို့ပြောတာထင်တယ်ဟင်ဟင်အာပါနာဆိုတာအသက်မရှိဘူးလို့ပြောတာအဲ့ဒါထွက်သက်ထင်တယ်အသက်ထွက်သက်ဆိုတာန
ကာယ ानु ဘာနာကမ္မထာလို့တော့မှာကာယ ानु ဘာနာနဲ့အာနာဘာနာကမ္မထာတူတူထင်တယ်ဟင်အာနာဝင်လေးလာပြီးတော့ထီးတဲ့နေရာကိုဟုတ်ကလားဟင်အနုအစဉ်တစ်ဆိုင်လိုက်ပြီးတတိရှုရမှရခြင်းအဲ့ဒါအာနာတတိအာနာနုတတိထင်တယ်ပါနာထွက်လီလေးလာပြီးတိုက်ခိုက်ပြီးထွက်သွားတဲ့နေရာလေးကိုအနုအစဉ်တစ်ဆိုင်လိုက်ပြီးတတိရှုမှချင်းတူတူပဲထင်တယ် ရအောင်ကာယ ानु ဘာသနာဖြစ်နေရှုမယ်ဟုတ်ကလားရှုတဲ့နေရာကြတော့ယောဂီတို့မလုပ်ပါနဲ့ငါဝင်မရှုနဲ့အလုပ်များသွားဟင်ဝင်လေလေးကသူ့ဝင်လှည့်ဆိုရင်ဝင်မလာဘူးလားသူတူတူဆိုလို့ရှိရှိဆိုလို့အလိုက်တင်လေးသာရှုပေးလိုက်ပါခင်းရမလားယောဂီတို့လုပ်ရှုလို့မပါဘူးဗျဟင်ဖြစ်ရှုဖို့ညှစ်ရှုဖို့ပါကလား ပါဘူးနော်အဲ့ဒါသာလို့တော့ဒီကံဝါအာသာတံတော့ဒီကံအာသာတံမိတိပဇာနာတိဟုတ်ကလားရှေးရှေးသူတို့တဲ့ဒါတံဝါအာသာတံတော့ဒါတံအာသာတံမိတိပဇာနာတိတဲ့တူတူတို့တဲ့အဲ့ဒီမှတ်တယ်ဟုတ်ကလားတူတာကိုရှိအောင်မလုပ်နဲ့တဲ့ရှိတာကိုတူအောင်မလုပ်နဲ့တဲ့ဟုတ်ကလားအဲ့တော့သူတူတို့လေးထွက်ရင်လေတူတူလေးတိုင်းအလိုက်တင်လေးသာဝင်ဝင်နေတာသူလေးယုတ်ကနှာခေါင်းကိုလာပြီးတော့တို့ပါတော့ရှူလို့စိတ်ကလေး
Mapimachinswana Apamara three swa to rutin. Pido Mapimachinswana and no the peace one or two mobla. Mapimachinswana Kaya Nupatana swan or two mobla. Edo Nupatanari, parting a joint cane, a Mapimachin Mapasa in a low vision. A sale, suma basa, bea sale, a lele, son a mini limedia. Edo Mapimachin no mebulu dila. The Bobby? Eh? Hello, when they live when I let two two Sicilia do win win the Lego. Now, the Biali mapped the teacup in my pimachin mapiva. The bobo. Hm? 20 days ago? Did I imagine? Eh, two the loop, she the loop. Now, the Biali mapped the teacup in my pimachin mapiva. Ogla. The Dijanamola. Dijanabogua. Diniago. Dinia tava, I may. When they do win, why do I do the dong when winter 12 line of one? The Bob of La. 20 wine, do I do the dong to the 12 line of one? Do the mother the decata. Eh? Lady, the negative of Chitra. When they are the UAT, we are mano. 20 or the UAT, we are martin. Darling, my beam which is mabiba. K in the ladder. The Bob of the ladder. Darling. Era yogi do boji the man at rooting. Eh? Tamo yogi do the door nebio. Mule mu di ma yogi do banijara do while Dali say in it to do well. Kunigunya dali say to Ula. Eh, Ukabo abisi di udimo vocharekala. Tumo kabo abisi u yatabo dinakala. Tumo yatabo abisi u tabo charekala to Udra. Elima dali say ya do tonga in Latine. To which handla. Eh? Hey, Dali, say it to you. Oh, do, Baro, and look the matter of Gao, Yetabo, Abisigo, Gabo, who, Bore, so Lucy, eh? Hey, you do Tony the Chong to Laratin. And Dali, say it, I ain't do Tony the Chong Pan, you later, Mobla. Do she have a Mobla? Eh? Eh, no deal at all. Do she have it? Do Baro Adel? Well, really, Dali, say it, everybody. Do you are.
ငါသာဝင်မရှုံးနဲ့ဟုတ်ဗျာငါရှုမယ်ငါဆိုင်မယ်ဆိုရင်တော့ရောဂီတို့အသက်ရှူမှာပါတော့မယ်ဟင်ဝင်မရှုံးပါနဲ့သူဝင်လာလေးဝင်တဲ့အတိုင်းလေးအတိုင်းတင်လေးပါသူဆိုင်တာဆိုင်တဲ့အတိုင်းအတိုင်းတင်လေးပါသဘောပေါက်ပါလေပေါက်တယ်နော်တို့တာပါမလားအဲ့တော့ဝင်လေထွက်လေတွေတူတူရှိရှိနာသီးပြားကိုထိခိုက်ပုတ်တိုက်ပြီးဝင်လာတာလေကို นาดีญาติมาติดกับไปไม่มีไม่ไปบ่าตบปอกพี่หึปอกพี่พี่แล้วกองเอเอสิทธิ์ถ่ายจ๋าถ้าไปบ่าหอกล่ะกองเอไปบ่ายอกีโตเตจ้องจั่นแก่บ่าหึเตจ้องไม่จั่นกองปู่บ่าเลยนี่หึนี่เตจ้องไม่จั่นนอกกะกิริตาก็ไล่ไม่ทั่วหูล่ะไอ้มาจั่นเยแค่ตาริก็เลย แต่มาตุ้ยมาปูทั่วมั้ยหึเอ้อนาตีได้ถ้าไปมาเว้ยสุอย่างเป็นเลยรู้ตียองจ่ายเองของไม่เอวล่ะเอ๊ะเอ้หลูนี่แหละตบอถ้าเตียนอ่ะพอมาแล้วโยคีโตก็ตาตาโดก็ตําหมู่ทีนี่ตาตากองโนมีทีตําหมู่แห่ไม่นาขันผู้อย่าดีกะไตป่วยอ่อนน่ะไม่อ่อนน่ะตาตาเจ็ดตาวอลงหุบถูกทีนี่ ไอ้ดำมูยะดาวมั้ยไอ้ดำป่วยไม่อ่อนรู้ชื่อตําผู้เวทุจิรอไปคันนี่มั้ยตาตาเนี่ยใส่มั้ยตาตาก็รู้ดำมูอ่ะนี่เบตองมันแตกสู่แตกตาฉอกถูกป่ะญาตองมันแตกสู่แตกฉอกไปรู้ทีนี้พี่ว่าดีเคสมาอธิคันได้มั้ยเนี่ยမျိုးอ่ะตําผู้อ่ะอธิคันได้มามันตีได้เนี่ยอธิคันได้คันนี่มั้ยตัดติสิบ่าฮู้ล่ะฮู้ใครหมอ เอ๊ะเอ้อดูดิตําหมู่แห่ไม่นาคันหมู่ว่าอี้จี้ซုံးทีนะตําหมู่แห่ไม่งูนาคันลุไตป่วยมาจ่าตัวดิไตอ๋อตูราวะยะเว้ยเอ๊ะตะเกี้ยนลุไตหมู่ไม่งูมนาคันแม้เนี่ยเปบิโกโลฉินาลุลุไตป่วยอ๋องตัวดิไตอ๋อยอกิรุกวาต้าจ่าเว้ยเอ๊ะดูเปล่าไตไม่ไล่นาลุหิงยอกิรุในตะยี้ไม่อยากพูบ่เอ๊ะ เตียาชูวะก็တော့အမှန်မြဲရင်တော့အောင်းရင်အောင်သွားမှာပေါ့တို့ဆိုနေပြီးမရနိုင်ဘူးဟင်အဲ့ဒါခဏကွာတာကြာဟင်တို့ပြောတဲ့အတိုင်းနိုင်တယ်တော့တရားမသိခြင်းနေနေပြီးကြာကြာအာသရိယဟတ်ထမုတ်တိဆိုတဲ့ဆရာလက်ဆုံးလက်ကဲဘယ်ဆရာရဲ့တပည့်ပြောနေဟင်မရခြင်းဒီဟုတ်ကလားလဲအဲ့တော့တရားရဖို့ငါတောင်းဝန်မဟုတ်ဘူးဆိုရင်ကောင်းပြီးသွားလိမ့်မယ်တဲ့ တရားရုံမြတ်ဘူးကိုရည်တောင်မဲကွာဟင်ငါတို့ခိုင်းတဲ့တိုင်လုပ်မယ်အဲ့လိုတော့ကောင်းထားတယ်ဒီလိုဆိုရင်တော့အေးသွားလိမ့်မယ်ပြင်ပြင်တော့ကျုပ်တို့ထားမထားလဲလေးလုံးထားပါလေတို့ဘုံပြုံနာတင်ထားလိုက်ပြင်ဖို့ရှားပါမလားဟင်ကောင်းအေးအေးစိတ်ထိုင်ကြာကြာထားဖို့အရေးကြီးဆုံးပဲအဲ့ကောင်းမအေးစိတ်ထိုင်မကြရင်ဘုံဝင်နေမငြိမ်ဖြစ်ရိတ်ပြည့်ပဲတော့မှမမြင်ဘူး ဟုတ်ကလားဗျာဟင်အဲ့တော့ဒီစီကံလေးနဲ့ချက်ကိုကာယ ानु ဘာဒနာတို့ခေါ်တဲ့နာသီးဝါကိုမှတ်တဲ့ပုဂ္ဂိုလ်ကထားပေးပါဟင်နာသီးဝါနဲ့လေနဲ့ဝင်ထွက်ပုတ်တိုက်နေတာလေးကိုနာသီးပြားလေးမှာပဲပฏิကပ်ပြီးမပြီးမချင်းမှတ်ပေးပါတာတင်တယ်ပြီးတော့ခေါင်းအေးအေးစိတ်ထိုင်ကြကြထားပေးပါသဘောပေါက်နောက်တစ်ခုလေးထားပြီးတော့ပေးကြပါသေးတယ်ဝင်ဆုံးထွက်ဆုံးလေးကိုသိပေးသားမှာ ဝင်လေလေးဆုံးရင်သုံးမန်းလေးကိုနာကိုတို့ဝင်လေလေးအတွင်းဝင်သွားလို့ဆုံးရင်နာသီးပြားကအထီလေးရသွားမှတင်တယ်အတွင်းကိုလိုက်ကြည့်ဖို့လိုသေးလားထွက်လေလေးဆုံးရင်ကနာသီးပြားအထီလေးရသွားမှတင်တယ်အဲနာသီးပြားလေးကိုဆုံးရင်ဆုံးမန်းသိပေးလိုက်ဆုံးပြီးတော့မှခိုင်းတာမဟုတ်ဘူးနော်သဘောပေါက်ပါအဲ့ဒီဆုံးရင်ဆုံးမန်းသိလို့ရှိရင်ယောဂီတို့မှာတကယ်လို့တတိပြင်ထွက်သွားရင် ဝင်ဆုံးကထွက်သလားထွက်ဆုံးကထွက်သလားဆိုတော့ခွေးတို့ပေါ့ကိုတွားတွေ့နေတယ်အဲ့တော့ခွေးတို့ပေါ့ဖန်ခေါ်တယ်သဘောပေါက်ဟင်ယောဂီတို့တဏှာရဲကထွက်နေတယ်အဲ့ဒီတတိငါတတိသည်အဝင်ဆုံးကထွက်သလားငါတတိသည်အထွက်ဆုံးကထွက်သလားဆိုတာအဲ့ဒီဝင်ဆုံးထွက်ဆုံးလေးကိုတတိလေးထားနေလိုက်ရင်သိပါသိမယ်ဟင်အဲ့ဒါကြောင့်ငါတတိသည်ဝင်ဆုံးကထွက်နေတယ်ဟေးတတိအပြင်ထွက်နေတယ်သိရင်ဒီဝင်ဆုံ
ထွက်သွင်းလေးကများတော့ပြင်
ngasih halun ni jalu biru cinti tuh tuh ni kejutan ni, di kita bikau bici ni, ada kuidu bau panik, tunggu cinti, tu bau apa lah? Kanu pada nalu korang, awak uli tua ni khusyuk dia jogi di, ni tunggu cinti kain bila, uli tua ni ne, nadi biari ne, tiup putai ni rali gu, nadi biari mabeh titi kami, mabi macam mabi bila, okala, kau ini sih tengja jah tapi bila, okala. When some person leave, be beba, yabla, the wobbla, atu dabla, e eraho, Kayanubadana, do China Galama, say Dome, Litanaria, Nambati Tanalu, Papa, do the Bindang Lemapa, do the Emesia Martin, do the Bindai, Hogla, Jane Hariga, Masluet Aluduamano, eh, Laya Melupioramo. ที่จีเร่เมียนซึ่งวิจารณ์คนนักคุยรู้บอกเลยว่าไม่เนื้อคู่กูกูไหนเนื้อส่วนนอกชาลาชาตัดกูเร่เป็นมากุลายมันนี่เนี่ยที่นี่อาจจะจำมาที่นี่อาจจะที่ที่นี่อาจจะเห็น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 ที่นี่อาจจะเห
patna shuba maya jin lo so lo de tbo paw bla ero do di sait do mi bi ma aswe bi sait lo cho ko ma paw le tu le chi chi ni de ti dia aswe bi ni tin le hauk la che hi we hi nga ta hi tami hi ba hi nya hi so ari le ywa re byo ma ne mya e da aswe bi ji de be he tu byo lu byo ti ji de ko bai bi de khu ma shi mu ywa de ma hauk la he ero do do e bi sait do mi bi ma di na di wa ko shu ba lo so bi me tu ka shu ji ma shu me တခါလာလဲနာသီဝတာတခါလာလဲဒါဆိုစိတ်ကအဆန်းကြိုက်တဲ့ဟာကဒီမှာအဆန်းမတွေ့ရင်အဆန်းရှိတဲ့နေရာကိုဆက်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 နဲ့သွားရပါလေဟုတ်ကလားသွားမယ်အဲ့တော့စိတ်ရဲ့သဘောကသူကကြံပြီးတွေးတော့နေမှအားရတဲ့စိတ်မျိုးဟုတ်ကလားအဲ့တော့သူတွေးလို့တို့တရားတက်တယ်မရှိစေနဲ့တွေးတာလဲတွေးတယ်လို့မှတ်ချက်လိုက်သမှာအဲ့တော့နာသီဝကမှတ်လဲအမှန်ရဖို့လိုရင်းတင်တယ်တွေးတာမှတ်တော့ဟုတ်အဲအမရတော်ပြီလေအမရအောင်လုပ်ခိုင်းနေတာမဟုတ်လားခွေးကြိုက်လို့ရရဒုတ်ပြလို့ရရပေါ့အဲ့တော့ငတိတခါတပွဲတော့ဟေးအတွေးတွေများလို့ငါတရားပြတဲ့လူပြောဖို့လို့သေးလားအဲ့ဒီအတွေးဒီပရင်ကုံရမ်းပြစီဖြစ်စီရဟုတ်တယ်နဲ့ဟင်အတွေးလားအတွေးမှချလိုက်မှာပေါ့ဟုတ်ကလားဘာဖြစ်လို့တော့နှာသီးဝနဲ့အတွေးနဲ့ကိုမိမိစိတ်ဘယ်ကိုများနေတယ်ဒါခေယူဆိုင်လိုက်မှာဟင်နှာသီးဝကိုအလုတ်ကိုထိခိုက်တော့တဲ့အတွေးမဟုတ်ရင်လိုက်ကိုမှမနေနဲ့တိုးမှလိုက်တယ်သဘောပေါက်လားဟင်တကယ်လို့ဒီတဲ့ဟိုးဟိုးစိတ်အဆွဲများနေတယ်ဆိုရင်တော့စိတ်သွားရလိုက်မှတ်ချသွားမှာဟင်သူခံစားရင်လည်းကိုလိုက်ပြီးမှတ်ပေးသားမှာကဲမင်းပြောတယ်ဟာဟုတ်သလားမှတ်ကြည့်လားကွာသူတွေးတွေးတဲ့သားမှတ်ချလိုက်ကြဟင်ဟိုထွေးဒီကားလေးတွေဘာတွေးတယ်ညာတွေးတယ်ကိုခွဲမနေနဲ့ဗျာတွေးတွေးတယ်ဆိုရင်ဒီတတိကြောင်လို့စေကြာထွက်ပြေးတဲ့ဟာသူ့ကိုတတိကဟေးမင်းထွက်သွားတာငါသိတယ်ဆိုသူหนีရဲမလားတံပြေးလာနေမယ်သူကသူဟင်စေကြာထွက်ပြေးတဲ့နွားကွယ်ကတို့မြောက်ပြီးလိုက်ပေါက်တာပဲသူပေါက်ဘူးအဲ့တော့တွေးတာတွေးတယ်လားမှချလိုက်ဟင်အတွေးပြောင်းရေးကိုလူကိုပြန်လို့ဟုတ်ကလားသဘောပေါက်ပြီအဲ့ဒါစေတ္တနုပါဒနာလို့ခေါ်တယ်ကြံစီတွေးတော်မှုကိုပြောမှာနော်ဒီနေရာမှာစေတ္တနုပါဒနာဖြစ်နေဒီတတိမြဲမြံရေးကိုထူထောင်နေတဲ့ယောဂီတယောက်ဟာအဲ့ဒီအတွေးကြောင့်ပဲမှားရပါလိမ့်မယ်ဟုတ်ကလားဟင်ဒါတတိထူထောင်ရေးကာလထင်တယ်အဖိုးတို့တော့နဲ့ပြောရင်တော့ပြိုးထောင်နေတာပြိုးထောင်နေတာစိုက်ခင်းမရောက်သေးဘူးဟင်ပြိုးထောင်တာရှိသေးတယ်အမှတ်ကလေးပြိုးထောင်နေတာဟင်အဲ့တော့ဒီနာသီဝမှတ်နေရင်မတ္တကနေပြီးတို့ပါတော့အထုခါသာပုဂ္ဂိုလ်တယောက်ဟာစိတ်ထိုင်ကြရလားစိတ်ထိုင်မကြကိုယ်လည်းထိုင်မကြဘူးနာကျင်ကြိတ်ခဲမှုပေါ်မှာပဲအဲ့တော့ဝေဒနာဆိုတော့ခံစားမှုပြောတာပေါ့လေတို့ဆိုဒုက္ခဝေဒနာဆိုတဲ့ကောင်းနာခံစားရတာတော့အရင်ကတည်းကမျောနေတာဟုတ်ကဲ့သူလာရင်မေ့သွားမှာဟုတ်တယ်နဲ့ဒီဥပ္ပခဝေဒနာဆိုမြင်မှမြင်ဘူးပဲဒုက္ခဝေဒနာကတော့ဘယ်နဲ့တို့ထင်လဲထင်ရှားတယ်ထင်တယ်ကြံလဲကြံတယ်ထင်တယ်အဲ့တော့တတိပြိုးထုံလို့တော်တော်ကောင်းနေနေရဟုတ်တယ်နဲ့
Ero nasi wa mani re yogi di yoga. Tim so ni ga na ni re so yin. Sait be mya so yau. Ero tim so yau ni re so yin. Nasi wa le ma yau me. Tim so le ma yau me so yin. Pisi le ta khu kai na tau. Nai nai ni ni ma kai nai ne. Kali di yoga. Na khu be nyan. Kono lu ma cha nai mula. Ero nasi wa lup chale ya. Na ra hu na ra ta ma chale. Bo bo la. Tu swe di ya pe ru ti ro. นาเรรู้ดีล่ะเพิ่นอซวยดีก็จีนเรรู้ดีหยังบ่เอ้อซวยดีก็ไก่เตรู้ดีหยังบ่อซวยดีก็เกยรู้ดีหยังบ่ถ้าหามาถ้าอซวยดีเปล่าได้ในไล่มาหึหึตบบ่ปอกล่ะโดอมาตมาก็บ่ลุกผู้รู้ตาลีซะยี้ได้ต้องรวยได้ทีนี้หึตูเปล่าได้ไล่มาได้อยู่แม้อซวยดีเปล่าได้ไล่มาได้ตุญญาก็ขันไม่ได้ทีนี้ นี่ดีละกาอัญญามขันนี่โลไล่ไปแล้วเสร็จตันทุกตาทีนี้เอ๊ะมิ้นนาเลยก็หุบหมกหุบล่ะเออนายนาเลยไก่ยิงไก่เตจีนเนี่ยไก่ยิงไก่เลยไอ้ตู้อฉิไต่นามาชะหุบล่ะเอ้ยนี่อามานาราเลตะคู่บ่ดิตู้สู้จ้าบ่าตู้ปูอาจารย์ซาเลเปียวบ่าแม้ดีฉิเมียสีหลอกกะตะๆนาจีหมู่ตะคู่ซุโลจีนติมะซงหาตู้ล้างซงมาหุบล่ะ ติมะทงงาหารติมะทงมาซุมมาดิเมจิเมสีกาตะเตอาดิปิ้นถ่านยินดิติมะทงมาซุนดาปาเอ้อเวรณาปิ้นถ่านลาโลจิงฉิเมสีกาเนฉีซะลงฉีซะลงกาเนดูซิปองติมะทงจาพุ้มมิเอ้อตูช่วยพี่รอตวาดะโกตะติเลอะตุบ่ซี้ปิไลตวาตามาตะบ่บ่อะซี้ไลตวาซี้ไลตวาตูเปียวได้ไดบ่ตาเนียช่วยเตตาตวาเนาะอะปิ้นเปียวอาถิเลเตตาบาเด้ ปูนาจีนไก่แค่เวรณาเอลอฟิงสิบาเฮ้ตู้ตองอัธุขาระปกติเราที่ไม่ตีไหนหมอมีเรากะไล่มาบาหอกล่ะนาราลิพินีนาเรนาเรบ่นาเรเนียกะนี่เวรณากะปิ้นถ่านนี่จีนเนจีนเนแต่บาได้มั้ยมาปิ้นถ่านนี่ย่อตัวบาได้มั้ยตู้ย่อย่อตู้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 บ่หอกล่ะเอ้ยจีนนาเรกูเวรณาปิ้นถ่านนี่ไก่กูลาบาได้มั้ยไก่ไก่เตะมาฉะไล่เวรณากะโหดุมาอะกองโหลเวรณากะโห มันจะว่าไปซื้อย่อยย่อว่าไปดูดูบ่ดูไปกันมาอะไรนี่เนี่ยตู้เนี่ยเข้าออกมาได้จริงมั้ยซื้อตัดออกมาได้มั้ยตัดตลอดไปอะเปลี่ยนเปลี่ยนไล่มาไปบ่ตบบ่ล่ะเออนาจีนไก่แค้หมู่ซื้อได้ทุกข์เวรณาก็ปัดแต่โยคีเดียวหานี้อย่าช่วยเลยแต่บาได้มั้ยอะเปลี่ยนเปลี่ยนอะเปลี่ยนแต่บาได้มั้ยหอกล่ะถ้าก็ชิเมียสีก็นี่ออกไปก็ตัดถอดออกล่ะโดอบอไปมาค้าโยก็ตัดแต่โยคีเดียวหา เล็บเดียวมาแล้วทุ่งดับไปเลยปะคงอู้ใหญ่แล้วทุ่งดับไปตู้เนี่ยนอกทุ่งอ่ะปะคงอู้ไว้ทีนี้ดีโลอาศัยไล่ได้ดับไปกั้นลําจะได้ดับไปได้ชิ้นตัวเด็ดหอกล่ะไอ้นี่มาแล้วเนียช่วยเต็ดเนี่ยอะเปียงเปียวเต็ดน้ำมือไว้ทีนี้ไอ้นี่อะแท้ป้ายเนี่ยอะบอก็เต็ดมั้ยตัวนี้จริงดูดีญาเป้โหดีใบเปี้ยนออกมาบ่นี่หึไอ้นี่เป้นออกกันเลยดอมนั้นเต็ดดับไป ที่เลวยืนอยู่หรอกนี่ตาชี้ก็เตลุจิเอลุจองนั้นเต็ดไปเอ้อล่ะเตตูเต็ดเตลุเนียช่วยเต็ดนี้เนี่ยแหละมาปาอะเพียงเปาะอะเพียงแหละมาปาตบบอกล่ะเอ้อเนียต้องฐานะเว้ยไอ้นี่ชุเสียชีบาเลยตบบอกล่ะเอ้อล่ะมาชิ้นเพียงโยคีโตติเสียจินาတော့นาราลีโกแลตัตตาตวาออนเต็ดนะนาเรอจองนี้แหละติเสียจินาบาอโจ 2 นาราลีเล่มายิ้มมายิ้มเนี่ยตัตตาตวาเสียมะดิเปลี่ยนพี่รอตัตตาดาမျိုးကိုမလိုချင်ဘူးတို့အမှတ်နဲ့ဝေဒနာကိုကြော်စေခြင်းနဲ့ဒါဝေဒနာဝိခံပိတဝါဆိုဝေဒနာကိုတတိနဲ့ကြော်တာမဟုတ်လားဟင်နောက်အာယုမိုင်းကြော်တတ်သွားပါလိမ့်မယ်ဘယ်လိုအာယုထားလိုက်ရင်ဒီဝေဒနာကြော်နိုင်နေဆိုတာသိတာလိမ့်မယ်ဟုတ်ကလား เออดิเวรณาตัวเนี่ยนาจีนไก่แค้หมู่เลยกูโกเรียผิดเตะด้วยกูรู้ไม่ผิดไหนมุล่ะดีเนี่ยก็เตียไม่ได้มุล่ะดีนาทิ้งว่าก็เตียไม่ได้มุล่ะไอ้นี่กายะเนี่ยเวรณาก็โยคีตุอธิกทาไปแล้วจูซาบาหิหิไส้ตาก็တော့ไส้มาผิดตาทีนะหิหิเออไส้กรีด้วยเนี่ยไล่เลยสรอกตู้เวชุ่กเวแท้ก็ถั่วปีเลยเตียคันก็ไล่พันน่ะเนี่ยตู้ๆทีนะหิ ตู้หมดจะจะถั่วปีเลยเตียโหนัวโหไล่พันน่ะเนี่ยตู้ๆทีนะหิตู้อาทุกขาตายอกีเตียออกมา
Uri Muri Plauta Kuwe Sivari Ume Tuira Chipia Kumanya Nemo Papiro Tuira Niyama Yogi to Dear Hamasun Rua Say Dashi Kumba Varula. Hey, dear Hamasun Niyamu, upon any level. A mammy and Dobby. Okra. Hello, the Tuira of my champion, a Tuira Nibiro who misapit killing Dalem of Wire on Okra. A Tuisa Gilile, Pussy will be on your own. Be you a generation at Tuira, they will make my day. The Wobbla. Now, so, to number later at the Manu Badanatin. The Manu Badanat of the Bodo Paradiava. Those of my Amachi did a book, what? He cried at the Bodo Bawara, didn't he, Mahumla? Oh, can we another Kanzamu at the Bodo Bawara, didn't he, Mahumla? A young drizzle at Sigiri at the Bodo Bawara, didn't he, Mahumla? And Madina, the deep town at Boku de Albeku, Ninaya, Jara, and Nanaya, Gibu, the Manuba, the Nanet, Mapiba. Eh? Are you Nava Shire, eh? Are you Nava Emma? Do Ninaga Lugure win Allah, and we win Allah. And we will win a Lugure win Moody. A dream of waiting it. Jara Rago, Nana Rago. And we feel the poor me up, chill the deep, you tongue ala yogi of the Manu Badan, if you don't have a shuba valley. Okla. Father, I don't care you a tweet in a hit. Eh? Do I do the yogi of Madinana de Madida or Kayana put up a tweet in a hit? Ella Naku, Kayanu Badan at a tepee valley. I don't know about it. Who don't move the Manu Badan at a tepee valley? Eh? And we may have chill the poor me up chill look. Ella Lee would. ตุชัวมันเอ้อ คุยตังในใจยินจาနိုင်นี่จี้ตังในใจยินจาနိုင်นี่ตินะบาตังจาနေนี่นาบี้ว่าหมั่นနေတဲ့အချိန်မှာจาနေရင်ဒုစိတ်ကလေးတွေနာဘီးဝါမှာပူပြီးဝင်စားနေသလားနားမှာပူဝင်စားနေတာအကဲခက်လိုက်ပါဟင်တကယ်လို့အဲ့ဒီအကြပကကျေလုံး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 နဲ့အလိုက်မသိလာဘီးပြောနေတာတွေ့ခဲ့ရင်ဒုစိတ်ပဲရောက်များမထင်လို့ဟိ เออนครสุขใจจําญานครไก่ไม่มีซ้ําเนี่ยคุยไก่โลยายาดุจิโลยาทีนี้หิมาปี้ญาเออนาถิตติลีกะปี้จาราจาเตจาเตจาเตตูจาตรอกตะหมัดนี่เออดีนาลาปี้ซูญญ์ซูญญ์เปียวโลงาเตยาเป็ดเตเปียวโลดาจาราตูตั่วกูหมัดตาผิดมะล่ะกุญญ์ปี้ปี้ผิดเสียมั้ยจารามาเลตะมะไปเลย นครมาได้ตะมาไปหมดล่ะอำมามีดาหลุยิ้มเลยตบบอกล่ะเอออาทุ่งนี่ได้โยคีเดียวที่4ฐานะไปชิมเลยทีเนี่ยดีแต่ปูดีล่ะปูတော့ว่าอย่าไอ้นี่4ฐานะนี่โหไล่ไปหมัดไปบาถ้าอย่างเบดอผิดๆไอ้น่ะนิพพานไม่อยากไม่ชุบลงมาเลยอย่าน่อจะปิ่นไปมาหมดดีตั้งวันเนี่ยมาเว้ยตบบอกล่ะน่อถ้าเปียวปูดีล่ะหึมะชินน่ะก็ฉิดล่ะอาทุ่งได้โยคีดาไปมาอ่ะมั้ย ဟုတ်ကဲ့လားညာနဲ့ဟိုဈင်ညာတို့တို့ဟိုဟာတို့တော့နောက်မှာအေးဖီဖီပြောမလို့ဒီနေ့အားထုတ်ခါပါဟုတ်ကဲ့လားအဲ့တော့ဒါပြောပြီးရောဂီတို့နှစ်ဖြင့်ငါခုနိုင်ပြီတရားသိခံပါလိမ့်မယ်ဟင်ရောဂီတို့တရားသိခံရမယ်ဟင်တရားသိခံရတော့မယ်ဆိုလို့များမကြောက်နဲ့မကြောက်အဖို့ကြောက်များသွားမှာကြောက်ဘူးလားတို့နင်းနေမှကြောက်ဘူးဟောဟုတ်ဗျာ อผู้จองอนุเบลุลงอ่ะมึงอผู้จองอนุเบลุลงอ่ะมึงหึหึเตียอาถวะรอโหเตียสิกขาอารมณ์เลยสู้จ้องตับไปไม่จ้องเนี่ยวินเนี่ยนาธิวาลีวินมะล่ะพูล่ะเออวินเนี่ยลงหมะไล่เดมะหมะไล่พูล่ะบาติเลยปิตาเปียวเอ้อตะยาปิตาดาเปียวฉะตบบอกพี่วินเนี่ยวินเนี่ยลงหมะไล่เดบาติเลยปิตาเปียวโอเคถั่วดอ
ဖွင့်တယ်လို့မှလိုက်တယ်ဘာပြီးလဲပြီးတာပြောအဲ့ဒါတရားဗျာဟဲ့ပါရှာခဲ့ရမလို့ပါသလားဗျာယောဂီတို့တွေ့တာပါဗျဟင်အဲ့တော့တထိုင်တွင်းမှာဝင်လေထွက်လေကိုမှတ်တယ်ဘယ်နဲ့ချက်အမှတ်မိတယ်လေတို့ဒါကိုဖောက်ဟုတ်ကလားဘယ်လောက်ထိအမှတ်မိတယ်လဲဘယ်လောက်ထိအမှတ်မြဲတယ်လဲဘယ်လောက်ထိစိတ်ဝင်စားတယ်တို့ဒါခဲ့ခံမှာပါပါလို့တဘောပေါ့ဗျ เออตะไทรด้วยกูด้วยล่ะดิกูเปล่าไปป่ะหิเออกายาพี่รอเวทนาทีนะเออนาเด้นาเด้ลงมาไล่ได้ทีนะบาติเด้ตีด่าเปล่าเคยยินป่ะเออน่ะเปล่าว่ามาดิเออตะไทรด้วยมาไอ้นี่เวทนานุปัสสนาเป็นนักขาชู่ว่าเด้ชู่ไหนโลด้วยเด้อ้วยด่าเปล่าไปป่ะตะบ้อบ่ล่ะไม่ด้วยด่ากูเน้นๆมาเปล่าเนี่ยปู่เล้นเปล่าเนี่ยหลู่เล้นเปล่าเนี่ยด้วยด่าเปล่าเคยยินป่ะ แต่กาวโอ้ด้วยจานนี่พอแล้วด้วยเลยด้วยเลยลงมาไล่ได้บาติเลยตีดาเปาะดีก็รอแล้วด้วยเลยอ๋อเปาะกว่าได้ดาไม่ใช่มาป่ะนี่สิทธิ์ดาเนี่ยธรรมะก็โยคีรู้อุตส่าห์ไปหมดป่าวตุเนี่ยอกิตาสิทธิ์ไม่ท้ออ๋อทีเนี่ยเปาะกูสิทธิ์กิริกูเนี่ยแทบจ่ายอ๋อทีเนี่ยตานุกุบาเว้ยหิกาเนี่ยเวทนาก็เยี้ยจี้ตรงทีเนี่ยเออด้วยยิ้ด้วยเลยลงมาไล่ได้บาติเลยตีดาเปาะจ้าหรอดีใต้แม้ทีเนี่ยจ้าเลยลงมาไล
ဒီတော့ချောင်းနိုင်ထိုင်နေအဲ့တော့ဝင်းလေးထွက်လေးလေးကိုတပြီတော့ပထမဆုံးဒါစမှားရမှာဒါကိုယ်ရင်စရှောင်းရမယ်ပင်နိုင်ကမထမ်းမှာမလျှောက်ဘဲနဲ့တခြားကမထမ်းကိုမလျှောက်ပါနဲ့စမှားတော့လည်းဒီပင်နိုင်ကစမှာမဟုတ်လားလျှောက်တော့လည်းဒီပင်နိုင်ကိုပဲဒီကထားလျှောက်ပြီပါဒါပြီးအဲ့ဒီဝင်းလေးထွက်လေးမှတယ်ဗျဝင်းတော့ဘယ်လိုဗျထွက်တော့ဘယ်လိုဗျဘယ်နောက်ကလေးကြာတော့တပြီတော့ဗျစိတ်တည်
ตบบ่ปล่ะเอ้เตียสิกขาอะไรมะเคยมาอูยะเฮ้เอ้อพูโลเปลาะที่อ่ำอ๋ออ่ำเยดะเลยเปลาะที่บิวกินนี่ก็บิวตาตะเปละดาจิบิวเปลาะเป็นปอกเปละดาจิบหึใส่ๆบูล่ะกว่าล่ะเจเจบิวล่ะดาจิบหุกล่ะเปิ้ลตบบ่ปล่ะเอ้อดาติญจามานี่ไรเนี่ยดาเว้ติญจาเนี่ย อัตตุตปามะล่ะอีเกนาจาตุอา